ହାଇ ହ୍ୟାଲୋ ନମସ୍କାର, ମୁଁ ସେତେବେଳେ ଆପଣଙ୍କୁ ସ୍ୱାଗତ କରୁଛି ବିଗିନର୍ସ ଚ୍ୟାନେଲକୁ। ଏବେ ବହୁତ ପିଲାମାନଙ୍କର ଡାଉଟ୍ ରହୁଛି କି ଆମେ ଯେଉଁ ଆଗକୁ କୋର୍ସ ପଢ଼ିବାକୁ ଯାଉଛୁ, ଆମେ ସେ କୋର୍ସରେ କ'ଣ କ'ଣ ପଢ଼ିବୁ, କେଉଁ କେଉଁ ସବଜେକ୍ଟ ଆମେ ପଢ଼ିବୁ, କେତେ କେତେ ମାର୍କର ଏକ୍ଜାମ୍ ଦେବୁ, ଏକ୍ଜାମ୍ ପାଟର୍ନ କେମିତି କ'ଣ ହେବ। ତ ଆଜି ଏଇ ଭିଡ଼ିଓରେ ମୁଁ GNM କୋର୍ସର ସବୁ ଏ ଡିଟେଲ୍ସ ନେଇ ଆସିଛି। ତ ଆଗରୁ ମୁଁ BSc ନର୍ସିଂର ନେଇ ଆସିଥିଲି, ଯଦି ଆପଣମାନେ ଦେଖିନାହାନ୍ତି ଯାଇକି ପୂର୍ବ ଭିଡ଼ିଓରେ ଦେଖିପାରନ୍ତି। ତ ଆଜି GNM କୋର୍ସର ସବୁ ଡିଟେଲ୍ସ ଆପଣମାନେ ଜାଣିପାରିବେ। ତ ଦେଖିଲା ପରେ ଲାଷ୍ଟ ଯାଏ ଆପଣମାନେ ନିଶ୍ଚୟ ବୁଝିପାରିବେ କି ଏକ୍ଜାମ୍ ପାଟର୍ନ ଆପଣଙ୍କର କେମିତି ହେବ, ଆଉ କେଉଁ କେଉଁ ସବଜେକ୍ଟ ଆପଣଙ୍କର ଫାର୍ଷ୍ଟ ଇୟର୍, ସେକେଣ୍ଡ ଇୟର୍, ଥାର୍ଡ଼ ଇୟର୍ରେ ରହୁଛି, ଆଉ ଏକ୍ଜାମିନେସନ୍ର ପ୍ରୋଟୋକଲ୍ ଆପଣମାନେ ସବୁ ଜାଣିପାରିବେ। ତ ଆସନ୍ତୁ ଭିଡ଼ିଓକୁ ଷ୍ଟାର୍ଟ କରିବା। ତ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ତି, ଚ୍ୟାନେଲ୍କୁ ସବସ୍କ୍ରାଇବ୍ କରି ବେଲ୍ ଆଇକନ୍କୁ ଦବାଇ ରଖନ୍ତୁ, ଆଉ ଭିଡ଼ିଓକୁ ଲାଇକ୍ କମେଣ୍ଟ ସେୟାର୍ କରିବା ପାଇଁ ଜମା ଭୁଲନି। ତ ବହୁତ ପିଲାଙ୍କର ସଜେସନ୍ ଆସିଥିଲା କି GNM ଉପରେ ବନେଇବା ପାଇଁ। ତ GNM ର ସିଲାବସ୍ କେମିତି କ'ଣ ରହିବ, ସବଜେକ୍ଟ କ'ଣ ରହିବ ଦେଖିନିଅନ୍ତୁ। ତ ଆପଣଙ୍କର 3 ବର୍ଷ କୋର୍ସ ରହିବ GNM। ତ ଫାର୍ଷ୍ଟ ଇୟର୍ରେ ଆପଣ ପଢ଼ିବେ ପେପର୍ 1, ଆମର ଯେଉଁଟା ରହିଲା ବାୟୋ ସାଇନ୍ସ। ବାୟୋ ସାଇନ୍ସରେ କ'ଣ ପଢ଼ିବେ ଆପଣ, ନା ଆନାଟୋମି ଆଣ୍ଡ ଫିଜିଓଲୋଜି ଆଉ ମାଇକ୍ରୋବାୟୋଲୋଜି, ଠିକ୍ ଅଛି। ଆମର ଫାର୍ଷ୍ଟ ଆସୁଛି ବାୟୋ ସାଇନ୍ସ, ବାୟୋ ସାଇନ୍ସରେ ଆମର ଆସୁଛି ଆନାଟୋମି ଆଉ ଫିଜିଓଲୋଜି। ଆନାଟୋମି ଆଉ ଫିଜିଓଲୋଜିରେ ଆପଣଙ୍କ ଯାହା ବି ସବୁ ରହିଲା ବଡି ସିଷ୍ଟମ୍, ବଡି ପାର୍ଟସ୍, ଏସବୁ ପଢ଼ିବେ, ଦେନ୍ ତା'ର ଫଙ୍କସନ୍, ଦେନ୍ ମାଇକ୍ରୋବାୟୋଲୋଜିରେ ଆପଣମାନେ ମାଇକ୍ରୋବାୟୋଲୋଜି ଉପରେ ହିଁ ପଢ଼ିବେ, ଠିକ୍ ଅଛି। ଦେଖନ୍ତୁ ଆପଣଙ୍କର ଟୋଟାଲ୍ ମାର୍କ ରହିବ 100, ଇଣ୍ଟର୍ନାଲ୍ ଆସେସମେଣ୍ଟ 25, ଆଉ ଆମର ବୋର୍ଡ ଏକ୍ଜାମିନେସନ୍ 75, ଠିକ୍ ଅଛି। 100 ମାର୍କ ସମୁଦାୟ ପରୀକ୍ଷା ହେବ। ତ ଏଇଟା ସରିଗଲା। ଦେନ୍ ଦେଖନ୍ତୁ ଆମର ଫାର୍ଷ୍ଟ ଇୟର୍ର ସେକେଣ୍ଡ କୋର୍ସ ବିହେଭିଅରାଲ୍ ସାଇନ୍ସ, ଯେଉଁଥିରେ କି ଆମର ଆସୁଛି ସାଇକୋଲୋଜି ଆଉ ସୋସିଓଲୋଜି। ତ ସାଇକୋଲୋଜି ଆମର ସାଇକାଟ୍ରିକ ଉପରେ, ସୋସିଓଲୋଜି ଆମର ସୋସିଓଲୋଜି ଉପରେ, ଏ ଦୁଇଟା ବି ଆପଣଙ୍କର ଆସୁଛି ଫାର୍ଷ୍ଟ ଇୟର୍ରେ। ତ ଏଇଟା ବି ରହିବ 100 ମାର୍କ, ଯେମିତି ଇଣ୍ଟର୍ନାଲ୍ ଆସେସମେଣ୍ଟ 25, ଆଉ ବୋର୍ଡ ଆମର କନେକ୍ଟ କରିବ 75 ମାର୍କ। ତ ଥାର୍ଡ଼ରେ ଦେଖନ୍ତୁ ଫାଉଣ୍ଡେସନ୍ ଅଫ୍ ନର୍ସିଂ, ଫାଉଣ୍ଡେସନ୍ ଅଫ୍ ନର୍ସିଂ ଏଇଟା ଗୋଟେ ବହୁତ ମାନେ ଭଲ ସବଜେକ୍ଟ ଫାର୍ଷ୍ଟ ଇୟର୍ରେ। ତ ଫଣ୍ଡାମେଣ୍ଟାଲ୍ ଅଫ୍ ନର୍ସିଂ ରହିବ ତା ଦେହରେ, ଆଉ ଫାର୍ଷ୍ଟ ଏଡ୍ ରହିବ। ଫଣ୍ଡାମେଣ୍ଟାଲ୍ ଅଫ୍ ନର୍ସିଂରେ ଆପଣମାନେ ନର୍ସିଂର ସବୁ ଫଣ୍ଡାମେଣ୍ଟାଲ୍, ସବୁ ଯେତିକି ଫଣ୍ଡାମେଣ୍ଟାଲ୍ ଜିନିଷ, ଯେତେ ସବୁ ଫାଷ୍ଟ ଜିନିଷ ଆପଣମାନେ ଆଗ ପଢ଼ିବେ, ଦେନ୍ ଆପଣ ଫାର୍ଷ୍ଟ ଏଡ୍ ବି ସେଇଥିରେ ପଢ଼ିବେ। ଦେନ୍ ସେଇଟା ବି ରହିବ 100 ମାର୍କ, 25 ଆଉ 75 ମାର୍କ ବୋର୍ଡ କନେକ୍ଟ କରିବ। ଦେନ୍ ଦେଖନ୍ତୁ ଲାଷ୍ଟ ଆମର ସବଜେକ୍ଟ ରହିଲା ଯେଉଁଟାକ ଫାର୍ଷ୍ଟ ଇୟର୍ରେ ପଢ଼ିବା ପାଇଁ, କମ୍ୟୁନିଟି ହେଲ୍ଥ ନର୍ସିଂ। ତ କମ୍ୟୁନିଟି ହେଲ୍ଥ ନର୍ସିଂରେ ମାନେ ତୁମେମାନେ ସବୁ କ'ଣ ପଢ଼ିବ ଫାର୍ଷ୍ଟ ଇୟର୍ରେ, ନା କମ୍ୟୁନିଟି ହେଲ୍ଥ ନର୍ସିଂ 1, କମ୍ୟୁନିଟି ହେଲ୍ଥ ନର୍ସିଂ 1 ଆପଣମାନେ ପଢ଼ିବେ। କମ୍ୟୁନିଟି, କମ୍ୟୁନିଟି ଉପରେ ଯାହା ବି ସବୁ ରିଗାର୍ଡିଂ ରହିଲା ସେସବୁ ପଢ଼ିବେ। ଦେନ୍ ଏନ୍ଭାରମେଣ୍ଟାଲ୍ ହାଇଜିନ୍ ଉପରେ ବି ପଢ଼ିବେ। ଦେନ୍ ହେଲ୍ଥ ଆଣ୍ଡ ହେଲ୍ଥ ଏଜୁକେସନ୍ ଆଣ୍ଡ କମ୍ୟୁନିକେସନ୍ ସ୍କିଲ୍, ଏଇଟା ବି ଇଣ୍ଟରପର୍ସନାଲ୍ ସ୍କିଲ୍, କେମିତି ଗୋଟେ ପେସେଣ୍ଟ ଆଉ କେମିତି ସବୁ ଆପଣଙ୍କ ଭିତରେ ରହିବ ଏସବୁ ବି ପଢ଼ିବେ। ଆଉ ନ୍ୟୁଟ୍ରିସନ୍, ନ୍ୟୁଟ୍ରିସନ୍ କେତେ କ'ଣ ସବୁ ଦରକାର ଗୋଟେ ବଡି ପାଇଁ, କେତେ ସବୁ ମାନେ କଣ୍ଡକ୍ଟ କରେ, ଗୋଟେ ରାଇସ୍ କେତେ ମିଲିଗ୍ରାମର ଅଛି, ଏମିତି ସବୁ ଏସବୁ ଆପଣମାନେ ନିଶ୍ଚିନ୍ତ ପଢ଼ିବେ। ତ 100 ମାର୍କରେ ଆପଣ ସେଥିରୁ ବି ପାଇବେ ଇଣ୍ଟର୍ନାଲ୍ ଆସେସମେଣ୍ଟ 25, ବୋର୍ଡ ଆମର କଣ୍ଡକ୍ଟ କରିବ 75, ଠିକ୍ ଅଛି। ଏଇ ଏଇ ସବୁ ଟପିକ୍ ହେବାକୁ ଯାଉଛି। ଆଉ ଫାର୍ଷ୍ଟ ଇୟର୍ର ମୋ ହିସାବରେ ସବୁଠୁ ମାନେ ଇମ୍ପୋର୍ଟାଣ୍ଟ ହେଉଛି ଆପଣଙ୍କର ଫାର୍ଷ୍ଟ ଇୟର୍। ଫାର୍ଷ୍ଟ ଇୟର୍ ଯଦି ଆପଣ ଗୋଟେ ବେସମେଣ୍ଟ ତିଆରି କରିଦେଲେ, ଫାର୍ଷ୍ଟ ଇୟର୍ରେ ଯଦି ଟିକିଏ ଆପଣଙ୍କର ନଲେଜ୍ ବଢ଼ିଗଲା ଆଉ ମାର୍କ ଅଧିକା ରହିଗଲା, ଦେନ୍ ସେକେଣ୍ଡ ଇୟର୍, ଥାର୍ଡ଼ ଇୟର୍ ଆପଣମାନେ ଇଜିରେ କ୍ଲିୟର୍ କରିପାରିବେ। କାରଣ ଫାର୍ଷ୍ଟ ଇୟର୍ ହେଉଛି ଆପଣଙ୍କର ଗୋଟେ ପିଲର୍ ଟାଇପ୍ର, ଗୋଟେ ଫାଉଣ୍ଡେସନ୍ ଟାଇପ୍ର। ତ ମେନ୍ଲି ଫାର୍ଷ୍ଟ ଇୟର୍ରେ ଆପଣମାନେ ଆନାଟମି ଆଉ ଫିଜିଓଲୋଜି, ଯେଉଁଟାକ ରହିଲା ଆମର ବାୟୋ ସାଇନ୍ସ ଆଉ ଫଣ୍ଡାମେଣ୍ଟାଲ୍ ଅଫ୍ ନର୍ସିଂ, ଏଇ ଦୁଇଟାକୁ ବହୁତ ମାନେ ବିଶେଷ କରି ଧ୍ୟାନ ଦିଅନ୍ତୁ। ଏଇ ଦୁଇଟା ବହୁତ ଭଲ ସବଜେକ୍ଟ, ଆଉ ଆଗକୁ ବି ଏଇଟା ଭଲ ହେଲ୍ପ ଦେବ, ଠିକ୍ ଅଛି। ଦେନ୍ ଦେଖନ୍ତୁ ପ୍ରାକ୍ଟିକାଲ୍ ଆମର ରହିଲା ଫଣ୍ଡାମେଣ୍ଟାଲ୍ ଅଫ୍ ନର୍ସିଂ, ଯେଉଁଟାକି ଆମର ଟୋଟାଲ୍ ମାର୍କ ହେଉଛି 100। ତ ଟୋଟାଲ୍ ମାର୍କ ଆମର ଫାର୍ଷ୍ଟ ଇୟର୍ରେ କେତେ ହେଲା ଦେଖିନିଅନ୍ତୁ, ଆମର ହେଲା 100, ଏପଟେ ହେଲା 300, 400 ପ୍ଲସ୍ ପ୍ରାକ୍ଟିକାଲ୍ 100। ତ ଟୋଟାଲ୍ ଆମର ଫାର୍ଷ୍ଟ ଇୟର୍ର ମାର୍କ ହେଉଛି 500 ମାର୍କ, ଠିକ୍ ଅଛି। ତ 500 ମାର୍କରୁ ଆପଣ ଯେତିକି ବି ରଖିଲେ ଆପଣଙ୍କୁ ଫାର୍ଷ୍ଟ ଇୟର୍ର ଗୋଟେ ସାର୍ଟିଫିକେଟ୍ ମିଳିଯିବ, ଦେନ୍ ସେକେଣ୍ଡ ଇୟର୍ ବି ଗୋଟେ ସାର୍ଟିଫିକେଟ୍ ମିଳିଯିବ, ଦେନ୍ ଥାର୍ଡ଼ ଇୟର୍ରେ ଆପଣଙ୍କର 3 ବର୍ଷର ଗୋଟେ ଫାଇନାଲ୍ ସାର୍ଟିଫିକେଟ୍ ମିଳିବ। ତ ସେକେଣ୍ଡ ଇୟର୍ କୋର୍ସ ଦେଖନ୍ତୁ, ଫାର୍ଷ୍ଟ ଆମର ହେଲା ମେଡ଼ିକାଲ୍ ସର୍ଜିକାଲ୍ ନର୍ସିଂ 1, ଯେଉଁଥିରେ କି ଆପଣମାନେ ମେଡ଼ିକାଲ୍ ଆଉ ସର୍ଜିକାଲ୍ ନର୍ସିଂ ପଢ଼ିବାକୁ ପାଇବେ, ଆଉ ମେଡ଼ିକାଲ୍ ସର୍ଜିକାଲ୍ ନର୍ସିଂ 2, ଯେଉଁଥିରେ କି ଆପଣ ଜେରିଆଟ୍ରିକ୍ ଆଉ ଆଡଲ୍ଟ ଏମିତି ସବୁ ପାଇବେ ପଢ଼ିବା ପାଇଁ। ତ ମେଡ଼ିସିନ୍ ଆଉ ସର୍ଜରୀ ଉପରେ ଏଇଟା ହିଁ ପଢ଼ିବେ। ଦେନ୍ ଥାର୍ଡ଼ ଦେଖନ୍ତୁ, ମେଣ୍ଟାଲ୍ ହେଲ୍ଥ ନର୍ସିଂ, ଯେଉଁଟାକି ଆମର ସାଇକାଟ୍ରିକ୍ ନର୍ସିଂ, ତ ସେଇ ମେଣ୍ଟାଲ୍ ହେଲ୍ଥ ନର୍ସିଂ ବି ଆପଣମାନେ ପଢ଼ିବେ। ଦେନ୍ IVରେ ଦେଖନ୍ତୁ, ଚାଇଲ୍ଡ ହେଲ୍ଥ ନର୍ସିଂ, ଯେଉଁଟାକି ଆମର ପେଡିଆଟ୍ରିକ୍ ନର୍ସିଂ ରହିଲା, ସେଇଟା ଆପଣ ପଢ଼ିବେ ସେକେଣ୍ଡ ଇୟର୍ରେ, ଠିକ୍ ଅଛି। ତ ସମସ୍ତଙ୍କର 100-100 ମାର୍କ ଅଛି, ଆଉ ଇଣ୍ଟର୍ନାଲ୍ ଆସେସମେଣ୍ଟ 25, ଆଉ ବୋର୍ଡ ଆମର କଣ୍ଡକ୍ଟ କରିବ 75, ଠିକ୍ ଅଛି। ଏସବୁ 4 କୋର୍ସ ଆପଣ ପଢ଼ିବାକୁ ଚାହୁଁଛନ୍ତି ସେକେଣ୍ଡ ଇୟର୍ରେ, ଦେନ୍ ତା'ର ପ୍ରାକ୍ଟିକାଲ୍ ରହିବ ସବୁ କୋର୍ସର 100-100 ମାର୍କ, ମେଡ଼ିକାଲ୍ ସର୍ଜିକାଲ୍ ନର୍ସିଂ ଗୋଟେ, ତା'ର ରହିବ 100 ମାର୍କ, ଚାଇଲ୍ଡ ହେଲ୍ଥ ନର୍ସିଂ ଗୋଟେ 100 ମାର୍କ, ଆଉ ମେଣ୍ଟାଲ୍ ହେଲ୍ଥ ନର୍ସିଂ 100 ମାର୍କ, ଠିକ୍ ଅଛି। ତ ଏଇ 100-100 ମାର୍କ ମିଶିଲା ପରେ ଆମର ସେକେଣ୍ଡ ଇୟର୍ଟା ହେଉଛି ସବୁଠୁ ଅଧିକା ମାର୍କ, ଯେଉଁଟାକି ସେକେଣ୍ଡ ଇୟର୍ରେ ଆମର 700 ମାର୍କ ଏକ୍ଜାମ୍ ହେବାକୁ ଯାଉଛି ସେକେଣ୍ଡ ଇୟର୍ରେ। ତ ଥାର୍ଡ଼ ଇୟର୍ ଦେଖନ୍ତୁ, ଥାର୍ଡ଼ ଇୟର୍ରେ ଆପଣଙ୍କର ମେନ୍ଲି ରହୁଛି 2 ସବଜେକ୍ଟ, ଆଉ ଆପଣଙ୍କର ଯେଉଁ ସବୁ ରହିଲା ଇଣ୍ଟର୍ନସିପ୍ ପାଇଁ ଆଉ ଯାହା ସବୁ ରହିଲା। ଦେନ୍ ଦେଖନ୍ତୁ ଆମ
आमर फास्ट सब्जेक्ट मिडवाइफरी एंड गायनेकोलोजी नर्सिंग आपने मिडवाइफरी गायनेकोलोजी नर्सिंग में आपण मैंने जितकी सब प्रेग्नेंट रिलेटेड आउ गायनिंग रिलेटेड से सब पढ़े आपण मैंने थर्ड इयर में देन तापर कम्युनिटी हेल्थ नर्सिंग डबल आई तो फास्ट इयर आपण मैंने पढ़ते कम्युनिटी हेल्थ नर्सिंग आई से रिलेटेड आप थर्ड इयर में पढ़ा हे कम्युनिटी हेल्थ नर्सिंग डबल आई ठीक अच्छे तो यही दुईटा सब्जेक्ट केवल आप थर्ड इयर अच्छी आ थर्ड इयर में आपको अधिका टाइम प्राक्टिकल देवाक पड़ो ठीक अच्छे तो शहे शहे मार्क रोब फुल मार्क तो ताभर 25 मार्क इंटरनल आसेसमेंट आ बोर्ड आम कंडक्ट कर 75 मार्क तो प्राक्टिकल आपने चाहते ये 100 मार्क मिडवाइफरी आउ गायनेकोलोजी में देन कम्युनिटी हेल्थ नर्सिंग में भी 100 मार्क तो ये सब मार्क मिसी आमर है 400 मार्क प्लस आउ आपर जो रहा आमर नर्सिंग एजुकेशन एंड इंट्रोडक्शन टू रिसर्च एंड स्टैटिस्टिक्स आउ प्रोफेशनल एंड ट्रेंड्स एंड एडजस्ट नर्सिंग एडमिनिस्ट्रेशन एंड वार्ड मैनेजमेंट तो ये सब मिसिकी आपंकर जाऊँगी मानने 600 मार्क टोटल थर्ड इयर में आपंकर 600 मार्क तो टोटल आप फर्स्ट इयर सेकेंड इयर थर्ड इयर में समुदाय एग्जाम देवाक जाऊँगी टोटाल 1800 मार्क ठीक अच्छे तो बहुत टफ हो जाते इजी भी आप भावतु ना तो सब मानते मुझे सब रखुच्छी आप फास्ट इयर टाक देखु भलसे पढ़ने रखुदूँ देन आपंकर सब इजी लगे आपको सेकेंड इयर भी इजी लगे थर्ड इयर भी इजी लगे सब इजी लगे तो फास्ट इयर मेनली आपको स्ट्रंग रखार अच्छे आपंकर फाउंडेसन टाक स्ट्रंग रखार अच्छे तो आपण मैंने देखी नि जो भली रहिला आपण मानकर बीएससी नर्सिंग रे जेमती थिला आपणकर डिस्टिंक्शन जोड़ा कही आपर 80% एंड एबव फास्ट डिविजन आपर 70% जब ऊपर रखुच्च आपर देन फास्ट डिविजन आपन पाइबे 79 सेकेंड डिविजन पाइबे 60% रु 69 पास मार्क रहा है आपर 50% रु 59% ठीक अच्छे जोटा कि आम अलग सब कोर्स टेन्थ प्लस टू जो 60% जो मैंने फास्ट डिविजन थिला देन एबे फास्ट डिविजन होची आमर 70% पास मार्क होची 50% ठीक अच्छे एटा जेहेतु गोटे टेक्निक कोर्स तार ए भली भाबे परसेंटेज रखा जाय छी तो आपन को किछ नाही आपन को ए भली भाबे माने भलो भाबे पढिवार अछि आ एबे भी जमा भी व्यस्त होंदर ने आपन को भलो से आपन को टीचर्स माने पढाइ रखिबे तो जमा भी व्यस्त होंतु नाही एबे भी उरीड करंतु नाही किछ भी माने एमदी बही पई केनकि पढिले भी मु जति कि भाबु छी आपन को माने एते भी आपन ठीक से बुझी परिबे ने कारण आपन को फंडा क्लियर नै तो गोटे क्लास रे इंट्रोडक्शन क्लास हबो सब एमदी हेला परे आपन माने निश्चिंत गोटे क्लास आ आपन को भीतर कनेक्शन हे जइबो जेमति कि आपन माने सब पढि परिबे आ बुझी परिबे ठीक अछि बाबू जी आपन माने निश्चिंत वीडियो रे किसी भी इनफर्मेसन पाई तो ठीक अच्छे आप गोटे कही रखुच्छी आपड़ी मन मानने आपंक थीओरी भी 50% रखा पड़ो प्राक्टिकल भी 50% रखा पड़ो ठीक अच्छे थीओरी मनकर जब होता 50 मार्क आपको थीओरी भी 25 आने को पड़ो 50 रु मैंने 50% आदि प्राक्टिकल है 50 मार्क तादर भी आपको 50 मानने 25 मार्क आने को पड़ो कारण मैंने 50 रो 50% हूँ 25 तो सबुति आपको 50-50 रखार अच्छे टोटाली 50 रखिले भी आपने पुणी आउ थे सप्लीमेंटरी एग्जाम देवाक जाऊँगी तो सप्लीमेंटरी एग्जाम आपमी देते ना सप्लीमेंटरी एग्जाम नर्सिंग कोर्स कौन हुए ना जदि आपण मैंने गोटे गोटे कोर्स फेल होती तो से कोर्स आपसे मानने मान फास्ट इयर में फेल हेले तो फास्ट इयर आपने रे देन आप सेकेंड इयर में आपने पढ़े कितु फास्ट इयर जो आज जो नेक्स्ट एग्जाम हम आपर सेकेंड इयर एग्जाम जो आपड़ देते से फास्ट इयर पीला सागर फास्ट इयर एग्जाम भी देते जो सब्जेक्ट आपर फेल हो ठीक अच्छे तो यही हाँ आज भिड तो आपर ये कोर्स आपने पढ़ाक जाऊँ तो आपने जमा भी व्यस्त हूँ ना भलसे आपण मैंने प्रिपेयर हूँ आपको ऑल द बेस्ट विशेष मो तरफ जेहेतु आपण मैंने गोटे नुआ कोर्स पाद दौंट गोटे टेक्निकल कोर्स तो आमर जो नर्सिंग कोर्स रहा आपण मैंने सुदृढ़ करूँ तो मुझे कामना करुँ तो ठीक अच्छे जब भिडियो भल लगी आपको लाइक कमेंट सेयर कर जमा भी भूलें आदि चैनल नुआ चाहते चैनल को सब्सक्राइब कर बेल आइकन को दबाई रखुद तो लिंक आम डिस्क्रिप्शन में अच्छी तो सही जाइए जल्दी जल्दी जॉइन नहीं मुझे शीघ्र अपडेट दे पारे तो आज ये रही जय जगन्नाथ।